guys, welcome back to the new vlog. ତ ହୋପ୍ କରୁଛି ଆପଣମାନେ ସବୁ ଭଲରେ ଥିବେ। ଆଉ ଆଜି ହେଲା 10 ତାରିଖ। ଆଉ ବେସିକାଲି ମୁଁ କହିଥିଲି ମୋର କଲେଜ ଲାଇଫ୍ ସରିଗଲା, ବଟ୍ ଆଜି ଫିର୍ ସେ କଲେଜ ବାହାରକୁ ପଡୁଛି। ୟୁନିଫର୍ମ ପିନ୍ଧିକି ରେଡି। गद्दारी करबे तोरी बहन। ତ କଲେଜରେ କେଉଁ କାମ ଅଛି, ସେଟା ଚାଲ କଲେଜରେ ଦେଖିବା। ଆଉ ତ ଅବଭିୟସଲି ସବୁ ସାଙ୍ଗମାନେ ବି ଆସିବେ ଆଜି, କାହିଁକିନା ବହୁତ ଇମ୍ପୋର୍ଟାଣ୍ଟ କାମ ଅଛି। ତ କ'ଣ ଇମ୍ପୋର୍ଟାଣ୍ଟ କାମ ଅଛି, ଏଇଟା ଚାଲ କଲେଜରେ ଗଲେ ମୁଁ ବତେଇବି। ଆଉ ଏବେ ଜଷ୍ଟ 9ଟା ବଜେ ଉଠିଲି, ରାତିରେ ଟିକେ କାମ କରୁଥିଲି ତ ଶୋଇ ପଡ଼ିଥିଲି। झूठ बोल रहा है। No, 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 I'm telling you. ଉଠିଲି, ବାହାରିଲି, ଫ୍ରେଶ୍ ଫ୍ରେଶ୍ ହେଲି, ଦୌଡ଼ୁଥିଲି ପୁରା। ଆଉ ଏବେ ଖାଇଦିଏ ସାଙ୍ଗେ ସାଙ୍ଗେ ଆଉ ସିଧା ବାହାରେ କଲେଜ। ଆଉ କଲେଜରେ ଗଲାବେଳେ ଦେଖିବା କିଏ କିଏ ଯାଉଛନ୍ତି ଏବେ ମୋ ସାଙ୍ଗରେ, ତ ତାଙ୍କ ସହିତ ଦେଖା କରାଇବି। ଆଉ ସିଧା କଲେଜ ଯାଇକି ଆପଣଙ୍କ ସହିତ ମଜା ମସ୍ତି କରିବା। ଭିଡ଼ିଓକୁ ପୁରା ଲାଷ୍ଟ ଯାଏଁ ଦେଖନ୍ତୁ, ଭିଡ଼ିଓ ବହୁତ ହି ମଜାଦାର ହେବ। ଆଉ ଠିକ୍ ଅଛି, ଚାଲ ଜଲ୍ଦି ଖାଉ ପିଉ ଆଉ ବାହାରୁ। ତ ୟାର, ଫାଇନାଲି ଆମେ କଲେଜ ପହଞ୍ଚିଗଲୁ। ଆଉ ବହୁତ ହି ଜ୍ୟାଦା ଡେରି ହେଇଯାଇଥିଲା, ସେଥିପାଇଁ କିଛି ବ୍ଲଗ୍ ଫ୍ଲଗ୍ କିଛି କରିନଥିଲି। ଆଉ ୟାକୁ ଦେଖ। इतनी सुंदर हूँ मैं, क्या करूँ, क्या करूँ? ସତରେ ନା ଭାଇ, ଭିଟାମିନ୍ ଡି ଜାଗାରେ ସେ କାଣା ଛତା ଧରିକି ଆସୁଛି। ହଁ, ସୁରଜ, ତୁଇ କାଇଁ ଯାଇଛୁ? छौड़ी पटाता है। कौन कौन है यार? हैं? सूरज ବହୁତ ଅପସେଟ୍ ଅଛି। भाई, ये दुख काहे खत्म नहीं होता बे? ତ ଅଲଗା କିଛି ଲାଗୁଛେ ନା ବେ? ତୋର ତ କଲେଜ ଲାଇଫ୍ ସରିଥିଲା ନା, କାହିଁ ଯାଇଛୁ ଫିର୍ ସେ? वो एक्चुअली क्या है, हम लोग एंजॉय करने आए। क्या बोला तूने? एंजॉय करने आए हैं, एंजॉय। तो चलो चलते हैं, ମାନେ ଚାଲ ଯିବା କଲେଜ। अच्छा। ଦେଖବା ଏଠି କିଏ କିଏ ଆସୁଛନ୍ତି। ठीक है। ଜଲ୍ଦି ନେବା, ଜଲ୍ଦି କାମ ଖତମ କରବା। ठीक है। ଆଉ ସିଧା ଘରକୁ ଯିବା। ବହୁତ ଜୋର ଖରା ହଉଛି ୟାର। ठीक है, समझ गया। ବେ, ଏଇଟା କାଣା ବେ? ପୁରା କଲେଜ ଖାଲି। चुभती जलती गर्मी, चुभती जलती गर्मी का मौसम आया, चुभती जलती। ତମେ କାହିଁ ଯାଇଛ ବେ? କଲେଜ ଖାଲି ଅଛି କି ନାଇଁ? पढ़ाई लिखाई में ध्यान लगाओ, आईएएस बनो और देश को संभालो। ମୁଇଁ ତ ଗାଇସ୍ ବ୍ଲଗ୍ ବନେଇ ଆସିଛେ, ଦେଖିଛ, ଛତା ଧରିକି ବ୍ଲଗ୍ ବନଉଛେ। ତାର ତ ବେଶୀ ବେଟା ସାଲା। ସୁରଜ ଫେଲ୍ ହେଇଛେ ନା ସାର୍? ସାର୍, ସୁରଜ ଫେଲ୍ ହେଇଛେ ନା ଆଇଛେ ଫର୍ମ ଫିଲ୍ଅପ୍ କରି? କାହିଁ ବୁଲି? ହଁ, ଯିବା ନା। ଏ ବେଟା, କେହି ତ ହଁ ହଁ କିଛି ନି କହବାର୍। କାଏଁ ନି କହବାର୍, ସବେ ଯିବା। ଯିଏ ଯିଏ ହେଲେ ହେଲା, ଦେଖ, ଦେଖ ତ। ନି ୟାର, କାଏ କେବେ ଅଛି କହ ନାଇଁ। ସେ ନିଜର ଆଡ଼ୁ ଦେବି କହୁଛି। ନା। 100 ଟଙ୍କା। ତୋକୁ ତ ମିଲଲା ବେ, ତେ ଯିବାର ନି ଘର। ଏଠି କ'ଣ ଗଛ ତଳେ କ'ଣ ସ୍କୁଲ କଲେଜ ମିଟିଂ ଚାଲିଛି ସବକର। One, two, three. ସବେ ଟିକେ ଶୁଣ। ସେ ଦୁଇ ଜଣ ପଛେ ଯାଇଛନ୍। କମ୍ ଫାଷ୍ଟ। ଗାଡ଼ି ବାବା ଜଣ ଦେଖ। କୋଉ ଗାଡ଼ି ଯିବ? ମାଇକଟା ରଖ। ଆମର ଏକ୍ଜାମ ସରିଲା ପରେ ଗୋଟେ ପିକନିକର ଆୟୋଜନ କରାଯିବାକୁ ଅଛି ଆମେ ସମସ୍ତେ ମିଶିକି। ये बढ़िया था गुरु। ଏକ୍ଜାମ ସରିଲା ପରେ? ୟେସ୍। ମଟନ ନା ଚିକେନ ନା କଣ କ୍ୟା ବନେଗା? ମଟନ ହେଲେ ମୁଁ କେତେ ପଇସା ଦେଇ ମଟନ ଚିକେନ ହେଇପାରିବ। ସେଇଟା ଫାଷ୍ଟ ଡିସାଇଡ୍ କରାଯିବ, ତାପରେ କୁହାଯିବ କ'ଣ କ'ଣ କରାଯିବ। କିନ୍ତୁ ଫାଷ୍ଟ ମେସେଜ କରିବା, ପର୍ସନାଲି କରାଯିବ। ଆଉ ବାକି କଥା ଏବେ ତନ୍ଦ୍ରାଶ୍ରୀ କହିବେ। ପାସ୍ କରିଦିଅ। ସ୍ୱାତି, come to the stage and please tell us to बंद करो, हाथ जोड़ के मैं। ଏଠି ସବୁ କଣ୍ଟ୍ରୋଭର୍ସି ଚାଲିଛି। ଆରେ ଦେଖ, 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 ଏଠି ସବୁ ପିକନିକ ଲାଇଫ ବିଜି, ପଢ଼ାରେ ଦେଖ ଛୁଆ କେନ୍ତା ବିଜି। ରଜନୀ, ଏ ତୋରା ଆଡ଼େ ନି ଯାଅ, କେ ନେଇ କରି ଜାଣି ନି। अरे बस कर भाई, ओ पागल कर दिया, पीछा छोड़ दे। ମାନେ କାଁ କହୁଛ କହ? ମନ୍ଦିର ଡ୍ୟାମ୍ ଠିକ୍ ଅଛି ନା? ତମେ ଯିବ ନା? ଯିବ ନା? ତମେ ଯିବ? ପସିବଲ ହେବନି ତ। ଇମ୍ପସିବଲ। जब तक दौड़ेंगे नहीं, तब तक छोड़ेंगे। ଆଉ ଇତିଶ୍ରୀ, ଏବେ ତ ହେଇଯିବ ନା ତ? 28। ଚଲୋ ଯାଉଁ ଖଣ୍ଡାଧାର, ନିଲେ ଆଉ କାଣା। ଖଣ୍ଡାଧାର କରିକି ଯିବା। ଖଣ୍ଡାଧାର। ଏତେ ଦୂର ନାଇଁ ହେଇପାରେ। ଆରେ ପାଖରେ ଦେଖ ନା। ବାକି ସବୁ ଯିମୁ। କହିଦିଅ, କହିଦିଅ, ଆଉ ଥରେ କହିଦିଅ। ତ ବି ଆସବ ହେଲେ ଦେବି, ଏକଲା ଦେବି ଯେତିକି ଖର୍ଚ୍ଚ ହେଲା। अरे कहना क्या चाहते हो? ଦେଖ। आ रहा हूँ मैं। ସୁବିଧା ନାଇଁ ତ କାଇଁ ରହିବି, କାଇଁ ଜାଗା। ଆରେ ଏନ୍ତା ଏକ୍ଜାମ କରବ ସେ, ଦେଖିନି ଯେନ୍ ଟ୍ରେଣ୍ଡ ଚାଲିଛେ ମନ୍ଦିରା ଡ୍ୟାମ୍ ଆଉ ଇଏ କିଛି କହବ ହେଲେ। अबे पहले एग्जाम दे दो, उसका बाद सोचो क्या। क्या सोच है रे तेरी, मानना पड़ेगा। ଆରେ ଏକ୍ଜାମ ଦେଇକରି ବସବାର ଲାଗି ଟାଇମ୍ ନି ଥାଏ, ଜାଣିଛୁ ନା? ଏକ୍ଜାମ ସରିଲା ହେଲେ ନିଜର ନିଜର ପୁରା ଭାଗି ଦେବେ। ଫୁଲ୍ ଫ୍ରିଡମ୍, ଯେନ୍ତି ବି ଉଡ଼ି ପାରେ। पंछी बनूं, उड़ती फिरूं मस्त गगन में। ତ କୁହ, ଆଇଜ କୁହ ନା। କିଛି ଡିସାଇଡ୍ ନି ହେଲା। ଚାଲି ଚାଲି ଯିମେ, ଡିସାଇଡ୍ କରମେ। आप एक मिनट मेरी बात सुनो, मेरी बात सुनो, मेरी बात सुनो। କିଛି ଡିସାଇଡ୍ ନି ହେଲା, ସବୁ ଘର। ବେ ଆଣିଛୁ ତ ବେଟା, ଗାମଛାଟେ ଢାପିଛ, କେତେ ଢାପିଛୁ? ଲଡୁ, କାଁଜେ ନି ଡାକଲେ ବେ? अबे, फालतू का है। ସାଙ୍ଗ ଦୋସ୍ତି, ସାଙ୍ଗ ଦୋସ୍ତି ନି ଦେଖା ନା? ଫାର୍ଷ୍ଟ ହେବା କହିକେ ସାଙ୍ଗ ଦୋସ୍ତି ଭୁଲି ଗେସି ये लड़की। ନା ବେ, ଏ, ନା ବେ, କାଁଜେ ନି ଡାକଲେ? ଦୁଶମନୀ କରୁଛନ୍। ଦୁଶମନୀ ନି କରେ। ହେଲେ ଗଦ୍ଦାରୀ କରବେ ତୋରି ଭାଇ, ଗଦ୍ଦାରୀ କରବେ। ହେଲେ ଶୁନ ତ, ଠିକ୍ ଅଛେ, ତାକେ ନି ଡାକଲ, ତମେ କାଁଜେ ଆଇଲ ହେଲେ? ସାଙ୍ଗ ଦୋସ୍ତି ପରେ ଦେଖାସ। ଏ ବିଭୂତି ବି ଅଛି, ଇଏ ବି ଅଛି, ବିଭୂତି ବି ଅଛି। ହଁ, ବିଭୂତି। ଏମାନେ ରାତିରେ ପ୍ଲାନ୍ ବନାଲେ। ନି କି, ହଁ, ତାକେ ନି ଡାକୁ ବାକି। ତାର ସ୍ପିଚ୍ ଭଲ୍ ହେବା କହିକି ତାକେ ନି ଡାକଲେ। ହଁ, ବାପ ରେ ବାପ। ଏନ୍ତା ସାଙ୍ଗ ଦୋସ୍ତି କି ବେ, ଛି। ବେ, ଆଉ କିଛି ଦିନ ବେ, 5 ଦିନ, କଲେଜ 5 ଦିନ ଅଛେ, ଲାଷ୍ଟ 5 ଦିନ। ୟାର, ମୋକେ ସବେ ବ୍ଲେମ୍ କରୁଛ ୟାର ସବୁଠି। छोटी बच्ची हो क्या? 5 ଦିନ ଭିତରେ ଡାକି ସରି ଯିତା। ହଁ। अबे साले, तभी से ଆଉ 3 ଦିନ ଅଛେ କଲେଜ। ତାପରେ? ତାପରେ ଇଏ ବି ମୋକେ ତାର ଦେଖି ପାରୁଛନ୍ତି, ପୁରା କଣ୍ଟ୍ରୋଭର୍ସି ମାନେ ଅଲଗା ଲେଭେଲ ଚାଲିଛି ପୁରା। ଏଇ ହେଲା ମେନ୍ କଣ୍ଟ୍ରୋଭର୍ସିର ଲିଡର। ଆଦ୍ରିସା ଭର୍ସେସ ଲୋଲୋ। ଆଦ୍ରିସା ଭର୍ସେସ ଲୋଲୋ। चल साले, मेरी टांग तोड़ी, गटर में फेंका। ଆଉ ଏବେ ଆମେ ପୁରା ମାନେ କହ ନାଇଁ, ଆମର କାମ ସରିଗଲା। ଆଉ ମୁଁ ମୋର ଲାଇଫରେ ଫାର୍ଷ୍ଟ ଟାଇମ୍ ଲାଇବ୍ରେରୀ ଆସିଛି। ଏଟା ହେଲା ବେଦବ୍ୟାସ କଲେଜର ଲାଇବ୍ରେରୀ। ଆରେ ସେପଟେ ରାସ୍ତା ଅଛି। କେନ୍ ଆଡୁ? ତ ଚାଲ ଦେଖବା, ଆମର ଲାଇବ୍ରେରୀ ଯିବାର ସ୍ୱପ୍ନ ସ୍ୱପ୍ନ ହେଇକି ରହିଗଲା କି ପୁରା ବି ହେଲା। ଭାଇ ଖୁଲା ଅଛି ଭାଇ, ଲାଇବ୍ରେରୀ, ଲାଇବ୍ରେରୀ, ଲାଇବ୍ରେରୀ ଡ୍ରଇଂ କମ୍ପ୍ଲେକ୍ସ, ବେଦବ୍ୟାସ ମହାବିଦ୍ୟାଳୟ, ବେଦବ୍ୟାସ ଅଲଗା। ତ ଗାଇସ୍, ଆଜି ଆମେ ଫାର୍ଷ୍ଟ ଟାଇମ୍, ମୋର ବେଦବ୍ୟାସ କଲେଜରେ ଆଜି ଫାର୍ଷ୍ଟ ଟାଇମ୍ ମୁଁ ଆସିଛି ଲାଇବ୍ରେରୀ। ଚାଲ ଯିବା। मंदिर है, मंदिर है, मंदिर है। ନାହିଁ, କିଛି ନାହିଁ। କପି ବନେଇ ସାରିଦେଲୁ, ଏଇ ଲାଗି ବହି ଫେରେଇ ଦଉଛେ ନା। ଦେଖୁଛୁ ତ ଲଡୁ, କପି ବନେଇ ସାରିଲା, ବହି ଫେରେଇ ଦଉଛେ। से देखिए चेहरा को, गौर से देखिए। ଭାଇ ଅଛନ୍ତି, ମାନେ ଏକ୍ଜାମ କପି ପାଇଁ ଦେଖୁଛନ୍ତି ଆଉ କିଛି ଦିନ। ମାନେ ଲାଷ୍ଟ ଟାଇମ୍ କପି, ମାନେ ବହି ଫେରେଇ ଦେବେ ତ କପି ଲେଖି ପାରବେନି, ସେଥିପାଇଁ ଦେଖୁଛନ୍ତି ଫଟୋ ଫଟୋ ଉଠେଇକିରି କପି। ହଁ, ଲେଖ, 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 ଲେଖ। ଦେଖିପାରୁଛନ୍ତି, ସହଯୋଗୀ ଆସିଗଲେ ରଜନୀ ମାଝୀ। ଆଉ ଝଗଡ଼ା ନି ଲାଗବା କହିକି ସାର୍ ତାର। ମାନେ ଦେଖିପାରୁଛନ୍ତି, ଝଗଡ଼ା ଲାଗନ୍ତି, ଫିର୍ ମିଶି ଯାଆନ୍ତି। ହଁ ୟାର, କହିବ ଏମାନଙ୍କର ଝଗଡ଼ା। ଆଦ୍ରିସା ବଜାବା। ଆଦ୍ରିସା ଭଲ ପଡ଼େ ନା, ରଜନୀ ଜଳେ ତାଠୁ, ସେଥିପାଇଁ ତାକୁ କିଛି ପ୍ରୋଗ୍ରାମ ଡାକେ। କିଛି ବି ନୁହଁ, ଆମେ ମିଶି ଯାଏ। ସେ ଚାହେଁନି କି ତମେ କୋଉ ବି ପ୍ରୋଗ୍ରାମରେ ଆସ କହିକି, ଜାଣିଲ, ସାଙ୍ଗରେ ଆସ କହିକି, ସିଧା କଥା। ଚାହେଁନି ସେ କୋଉ ପ୍ରୋଗ୍ରାମ। ଦେଖିଲ, ଲାଷ୍ଟ ସେ ନିଜେ ବି କହିଦେଲା। ଏଇଟା ଫ୍ୟୁଚରରେ ଦେଖିବ ଏଇ ବ୍ଲଗଟାକୁ, ଜାଣିଲ, ଏ କେତେ ବଡ଼ ଦେଶଦ୍ରୋହୀ, ସାଙ୍ଗ ଦ୍ରୋହୀ। चीटिंग करता है तू, चीटिंग, चीटिंग, चीटिंग करता है तू। ଆଉଛେ ବେ, ଆଉଛେ ମୋର୍ ଲୁଲୁ। हम हैं बाजीगर, सबसे अलग, सबसे असली, डिफरेंट कैलिबर। ବେ, ବେ, ଆ ବେ। ଆବେ, ହେଗା ଦୁଇ ଜଣ ତ ଅଛନ୍, ତୋର କାହିଁ ଗଲା? ତୁଇ ଇଆଡ଼େ ଆ। ଆ ବେ। ନା ବେ। ଛତା ସବୁବେଳେ ଛାଡ଼ି ଦଉଛେ। ହଁ। ଆଉ ମୋ ଛତା 170 ଟଙ୍କା ନେଇଛେ, ସେ ସବୁବେଳେ ଛାଡ଼ି ଦଉଛେ। ଆଉ ଏ, ଶୁନ ତ, ଶୁନ ତ। କାଏଁ ଛତା କିନିଦେବା କହୁଥିଲା ବେ? କେସି। କେସି। ଭଙ୍ଗେଇ ଦେ, ଭଙ୍ଗେଇ ଦେ, ଭଙ୍ଗେଇ ଦେ, ଭଙ୍ଗେଇ ଦେ। ଆଉଥରେ, ଆଉଥରେ। ମାର ଦେବି ବେ, 170 ଟଙ୍କା ନେଇଛି ୟାର ମୋର ଛତା। ଆବେ, 4 ବରଷ ହେଲାନ ଭାଇ, କେତେ ବରଷ ଚଲାବ? ଆଉଥରେ ବେ। कोई दीवाना पागल कहे ना, कोई तो मौके का छाल कहे ना। ଫିକ୍ ନା, ଫିକ୍ ନା, ଫିକ୍ ନା। ହଁ, ହଁ, ମାର। मालिश, ठंडी मालिश चंपी, सर दर्द से फटता जाए। ତାର କଲେଜର ସବୁ କାମ ଫାମ ଖତମ। निकल लौड़े, पहली फुर्सत में निकल। ଏବେ ସିଧା ଘରକୁ। ଆଉ ଚାଲ ଏବେ ଘରକୁ ଯିବା। ଘରେ ଗରମ ବି ବହୁତ ହେଲାଣି। ଘରେ ଖାଇ ପିଇକି ସିଧା ସନ୍ଧ୍ୟାରେ ଟ୍ୟୁସନ୍ ଗଲା ଟାଇମ୍ରେ ଆପଣଙ୍କ ସାଙ୍ଗରେ ଦେଖା ହେବା। ଧର ବେ, ବେଗ୍ ବାହାର କରୁଛେଁ, ରୁକ୍ ସାଲା ହାରାମି। କାଁ ବେ, ଦହିବରା ଖାଇକି ଲାଗି ମାରପିଟ ହଉଛେ? ବେଗ୍ ବାହାର କରିକି ଦେବ। କେତେ ରଖିଛୁ ବେ? 40। ନି ବେ। 7 କରୋଡ଼। ଆରେ, ATM ଟା ବି ଧରି ଧରି ବୁଲୁଛି। ଏଟା କାଣା ବେ, ଡାଏରୀ? ତାଙ୍କର ବ୍ୟାଚ୍ ଦେଇଥିଲେ ଫେରୱେଲ୍ ବେଲେ, ବ୍ୟାଚ୍। ନି ବେ। ନି ବେ, ରୁକ୍। ଚଲ ବେ, ତମେ ବାହାର କର ଜଲଦି। ତମେ ବୁଲିଯିବ ବୋଲେ ଯିବ। ହଁ ବେ, ବେଦବ୍ୟାସ କଲେଜ ତ ଇଏ ବି ପଢୁଛନ୍, ଖାଲି ଅଲଗା ଅନର୍ସ କାଣା। ଲଡୁ ଖାଇବୁ ତ? ଓଃ, କି ବାସ୍ନା! ଦେଖ ଭାଇ, ଏଖେନ୍ ତୋକେ ହିଁ ଖାଇକେ ଅଛେ। କାଣା ମିର୍ଚା ଫିକୁଛୁ ବେ? ଝୋଲଟା ଖାଇଦେବି। जली ना, तेरी भी जली ना। ଠିକ୍ ନା। ବହୁତ ମିର୍ଚା ଅଛି ୟାର, ଜଲ୍ଦି ଜଲ୍ଦି ଖାଉ ଆଉ ବାହାରୁ ଏଠୁ। ଭାଇ, ଭାଇ ପଡୁଛି ମିର୍ଚା ଗଛ। ଜଲ୍ଦି ଖାଉ ଆଉ ଚଲତେ ବନ। ତ ୟାର ବସ୍ ଆମର ଖାନା ପିନା ହେଇଗଲା। ସୁରଜ ଭାଇ, ମିର୍ଚା ଯେମିତି ପଡୁଥିଲା ନା, ପୁରା ମୁହଁ କିଛି ନାଇଁ, କିଛି ନାଇଁ। ଫାଷ୍ଟ ଫାଷ୍ଟ ଖାଲି ଯାହା ଜଲଉଛି ଖାଲି। ହଁ, ତାର ଓଠ ଜଲଉଛେ। ଆଉ ଫାଷ୍ଟ ଫାଷ୍ଟ ଖାଲି ଯାହା ରାଗ ଜଣା ପଡିଲା, ତାର ବାଦ ତ କିଛି ଜଣା ପଡିଲାନି, କିନ୍ତୁ ମଜା ଆସିଗଲା। ତ ଚାଲ ଏବେ ଯାଉ ଘରକୁ, ଖାଇବା ପିଇବା ଆଉ ଶୋଇବା ସିଧା, ଆଉ ତାପରେ ଯାଇକି ସିଧା ସନ୍ଧ୍ୟାରେ ଦେଖା ସାକ୍ଷାତ। ତ ୟାର ଫାଇନାଲି ସନ୍ଧ୍ୟା ହେଇଗଲା, ଏବେ ମୁଁ ଜଷ୍ଟ ଶୋଇକି ଉଠିଲି ଆଉ ଟ୍ୟୁସନ୍ ଯିବା ପାଇଁ ବାହାରୁଥିଲି। ଆଉ ଭିଡ଼ିଓଟି ବହୁତ ଲମ୍ବା ହେଇଗଲାଣି, ତ ଭିଡ଼ିଓକୁ ଆଉ ବଢ଼ଉନି, ଭିଡ଼ିଓକୁ ଏଇଠି ଏଣ୍ଡ କରିଦେଉଛି। ଆଉ ଗଣି ଗଣି 3 ଦିନ ଅଛି ମୋର କଲେଜ ଲାଇଫ୍, ତାପରେ କଲେଜ ଲାଇଫ୍ ଖତମ, ମାନେ 3 ଦିନ ଆଉ ଏକ୍ଜାମ୍ ଅଛି, ତ ତାପରେ ପୁରା କଲେଜ ଲାଇଫ୍ ହିଁ ଖତମ ହେଇଯିବ। ତ 3 ଦିନକୁ ଯେମିତି ହେଲେ ବି କ୍ୟାପଚର୍ କରବାର ଅଛି। ଆଉ ବସ୍, ଭିଡ଼ିଓଟି ଦେଖିଲେ ଭଲ ଲାଗିଥିବ ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍। ଆଉ କେଉଁ ନେତାଗିରି ନାହିଁ, ଏମିତି ଜଷ୍ଟ ଏମିତି ଗୋଟେ କହିଲେ ନାଇଁ ୟାର କଲେଜ ଲାଇଫ୍ ସର୍ବୋତ୍ତମ ଗୋଟେ ଛୋଟ ଗେଟ୍ ଟୁଗେଦର ଟାଇପ୍ର, ଯେମିତି ଗୋଟେ ପାର୍ଟି ଟାଇପ୍ର କରିବା, ସେଥିପାଇଁ ପ୍ଲାନ୍ ଚାଲିଥିଲା। ତ ସକ୍ସେସଫୁଲ୍ ହେଇନି ପ୍ଲାନ୍, କିଛି ଦିନ ପରେ ସକ୍ସେସଫୁଲ୍ ହେବ। ଆପଣଙ୍କ ସହିତ ବତେଇବି କ'ଣ କେମିତି ପ୍ଲାନ୍, ଆଉ ସେ ପ୍ଲାନ୍ ଏ ଭିଡ଼ିଓ ଆସିବ। ତ ମାନେ ଚ୍ୟାନେଲକୁ ସବସ୍କ୍ରାଇବ୍, ଲାଇକ୍, ସେୟାର, ସବସ୍କ୍ରାଇବ୍ ସବୁ କରିକି ରଖିଥାନ୍ତୁ। ଦେଖା ହେବା ଆଉ ଏକ ଭିଡ଼ିଓ ସାଙ୍ଗେ, ସେତିକି ଯାଏ take care, bye bye, good night.